ကြံပြီးတဲ့ခါမှာမိမိတို့ခန္ဓာကိုယ်ဣရိယာပုဒ်ကိုချမ်းသာမိထင်တဲ့ဣရိယာပုဒ်တို့ပြုပြင်ပြင်ဆင်ကြကုန်ပြီးတရားတော်ရဲ့ဘောမလေးကရုပြုကြကုန်လည်းတရားတော်ကိုယုံသိစွာနာပါတရားတော်ကိုနှလုံးသွင်းကြပါယနေ့သာသနာတက္ကရေ2552ခုမြန်မာကောဇာတက္ကရေ1380ပြည့်နှစ်တဇံမုလဇန်22ရက်ခရစ်တက္ကရေ2008ခုနှစ်နိုဝင်ဘာလ9ရက်ရန်ကုန်မြို့မဟုတ်ဝိပဿနာတရားစင်နှင့်လုပ်ငန်းစဉ်ပြန်ပွားရေးဖွဲ့ချုပ်ကြီးဓမ္မရိပ်သာရဲ့ပေါ်မှာခန္ဓာရှိကိုဉာဏ်သိဖြင့်ရှုကြည့်ခြင်းဖြင့်ဟူသောဝိပဿနာဘာဝနာအလုတ်ဖြင့်ပြန်ပွားများအထောက်ကြကုန်သောသံဃာတော်ရှင်များများနှင့်တကောဝယောဂီပုဂ္ဂိုလ်သူတော်စင်ပေါင်းတို့ဤမိမိတို့ကျင့်ကြံပွားများအထောက်ကြတဲ့ဝိပဿနာဘာဝနာလုပ်ငန်းမှာဝိပဿနာဘာဝနာကမ္မထံစီးပြန်၍လွယ်ကူကြပါစေခြင်းကြောင့်ဟာဤတန်လည်းရကျေးဇူးတော်ရှင်မိုးကုတ်ဆရာတော်ဘုရားကြီးရဲ့ဥပနိဿယအတိုင်းတတမနေ့ညနေခင်းကျေးဇူးပြု၍ဟောကြားအပ်သောပဋိစ္စသမုပ္ပါဒ်သစ္စာ၄ပါးတရားဒီနေ့ဒီတရားတော်မှတွေကိုခန္ဓာဉာဏ်ရောက်ကျေစုပြုလို့ဟောကြားရမယ်တရားတော်ကိုလွန်ခဲ့တဲ့6ရက်တိုင်တိုင်ပဲဘဝထဲမှာနှစ်သာရကိုရှာတယ်ခန္ဓာထဲမှာနှစ်သာရကိုရှာတာဘဝသံပတ္တိလို့ခေါ်တဲ့ရရှိတဲ့စိစိတ်ချမ်းသာပြည့်စုံမှုလေးကနည်းနည်းပဲရရှိမဲ့ဒုက္ခကဘာဖြစ်လဲများထိုနည်းတို့ပါပဲခန္ဓာသေးလေရစိတ်နာနာလျာကိုစိတ်တွေကအာယုန်တရားတွေမှာပျော်မွေ့လို့ตาယာပွေလေးကတော့နေပြီးတော့ဖြစ်ပြီးတော့ပြည့်ရတယ်ဆိုတော့ဆင်းရဲဒုက္ခကဘာဖြစ်လဲမရနောက်တတဖန်ပစ္စည်းဥစ္စာယရဏတွေထဲမှာပစ္စည်းဥစ္စာယရဏဟူသမျှတွေဟာလည်းဘာဖြစ်လဲตาယာပွေကတော့နေအပြစ်ကတော့ဆင်းရဲဒုက္ခပေးမှုကတော့များတယ်ဆိုတော့ဘဝတွေမှာလဲตายาဘွယ်ကိုဓမ္မသဘောအနေနဲ့ရှာကြည့်တော့ဘာဖြစ်လဲတွေ့လားဆိုတော့မတွေ့ပစ္စည်းဥစ္စာတွေမှာလဲตายาဘွယ်ရှာကြည့်တော့တွေ့ရလားဆိုတော့လဲဒါကြောင့်ကျေးဇူးတော်ရှင်မိုးကုတ်ဆရာတော်ဘုရားကြီးကိုယ်တိုင်လည်းနှစ်ပေါင်းများစွာတရားပေါင်းများစွာဟောလာခဲ့တဲ့ဘဝတွေမှာဘဝရဲ့မကောင်းကြောင်းတွေသာသူထုတ်ပြောတာပစ္စည်းဥစ္စာတွေရှိပြန်တဲ့အခါကျတော့ပစ္စည်းဥစ္စာတွေတည်းမှလည်းအနှစ်သာရမရှိတာဒီကိုသာလျင်သူဟာပါလဲပြစ်ပြစ်ခါကပြောတယ်ဟောတာမိမိတို့ကဒီနေ့ဘဝတွေကထွက်ပြေးခြင်းအောင်ပစ္စည်းဥစ္စာတွေကိုစွန့်လွတ်ပြီးတော့ပြစ်ခြင်းအောင်ထိအောင်ပြောသလားမပြောဘူးလားဒါဘာအမြင်လဲလို့မေးတော့ဓမ္မအမြင်ပါပဲဘာအမြင်လဲအေးဒါပေမဲ့ပုဂ္ဂိုလ်တ attva တွေကတော့ဓမ္မအမြင်ရယ်လောကအမြင်ရယ်ဆိုတော့နှစ်မျိုးနဲ့ကြည့်ရင်တော့လောကအမြင်နဲ့ကြည့်ရင်တော့ตาယာပွဲပဲတွေ့မှာပေါ့ဘဝထဲမှာလည်းตาယာပွဲရှိတယ်ပစ္စည်းဥစ္စာထဲမှာလည်းตาယာပွဲသာမြင်ရတာပဲပေါ့အေးဒါကြောင့်မို့လို့လဲ6ရက်တိုင်တိုင်းဘဝထဲမှာလည်းအနှစ်သာရကိုမှွေနှောက်ပြီးတော့ရှားပြီးသွားပစ္စည်းဥစ္စာတွေထဲမှာလည်းအနှစ်သာရကိုရှားမိပြီးသွားအဲ့ဒီဘုံဝကြီးကိုပြည့်စုံမှုရအောင်ตาရေသမီးရေစီပွားရေဒီနဲ့လဲဘာလို့တလဲပြည့်စုံအောင်အလုပ်တွေလုပ်ကြတရားဝင်တရားထွက်တလုံးပြီးတလုံးကြောင်းပြီးတော့အလုပ်တွေလုပ်ကြရသလားမလုပ်ကြရဒါဟာပစ္စည်းဥစ္စာတွေရပြီးတော့ဘုံဝဘာဖြစ်ဖို့လဲပြည့်စုံဖို့ဘုံဝပြည့်စုံဖို့ဆိုလုပ်ကြ၊ကံညာဆောင်ရွက်ကြတယ်ဒီလေးဒီအောင်ပြည့်စုံဗလားလို့မေးတော့ပြည့်စုံတာကိုမတွေ့ရသေးဘူးလေတွေ့ရရဲ့လားဟောဒီထဲမှာပဲဘုံဝကိုตายာနေကြပြန်တဲ့ပုဂ္ဂိုလ်ကြီးရောက်တဲ့အခါကျတော့ပုဒ္ဒမတ္ထိဒနမတ္ထိမေင့အပုဒ္ဒသာသမီတို့သည်အဋ္ဌိတံဝိဇ္ဇန္တိထင်ရှားမသွေရှိကြပေကုန်၏ตาတွေင့မှာตาတွေရှိတယ်င့မှာသမီတွေရှိတယ်ตาတွေသမီတွေကိုအာကိုပြန်သလားအာမကိုဘူးလားအာကိုပြီတခြားပြည့်စုံအောင်ရှာတာလားဘဝပြည့်စုံအောင်ဘဝပြည့်စုံမှုကိုသာသမီအာကိုပြီတော့ရှာပြန်တယ်ရတကယ်တမ်းကြတော့ရရဲ့လားဆိုတော့ဘယ်လိုပြောမလဲမရတာကဘာမရတာလဲလို့မေးတော့ဘဝရဲ့အတိတ်ပဲအိုနာသေးမလွတ်တာကိုပြောတာအိုနာသေး
เอ้ยจีองลีตูก็တော့บาเป็ดแหละยาดูเนี่ยกုံทูยีเนี่ยဟုတ်တယ်မဟုတ်လားตูก็တော့ตะเทยีแห่ตูก็တော့ตะจွယ်ยีแห่ตูก็တော့โพชุยีแห่สาติဖြင့်กုံทูတွေยาดูတွေเนี่ยแลနှိုင်းရှင်ပြီးတော့ဘုံอ่ะပြည့်စုံအောင်မိမိတို့မဖြည့်စည်းဘူးလားဖြည့်စည်းလားဟာအလုတ်ကံကြီးတွေမရရင်အထက်လူကြီးเนี่ยပြင်းပြမဆိုပြီးပြည့်ပြီးကတ်ကြပြန်လာတယ်မကြဘူးလားဒါတခြားပြည့်စုံမို့လားဘုံอ่ะပြည့်စုံ ဟန့်တချို့ကလည်းပါပြည့်လေဟာယာတုဂုံသိမလို့ပါဘူးကွာငွေရှိနေရာတကရပါတယ်ဆိုပြီးငွေအားကိုပြီးတော့ဘဝပြည့်စုံအောင်လုပ်ပြန်သလားမလုပ်ဘူးလားရရဲ့လားဘာမရတာလဲဥနာသေးကမလုပ်ဘူးဥနာသေးကဒါဖြင့်ဒီဘဝထဲမှာရှားနေလို့ရတော့ထွက်ရလန့်ရှိမှာမဟုတ်ဘူးဥနာသေးကလွတ်မြောက်အောင်လို့ထွက်ရလန့်ရှားလို့ရပါမလားရပါဘူးယာတုဂုံသိနဲ့ရှားရင်ကရမှာ ပစ္စည်းဥစ္စာနဲ့ရှာလို့ရပါမယ်။ရာတုဂုံသိနဲ့ရှာရင်ကရမှာ။ပစ္စည်းဥစ္စာနဲ့ရှာလို့ကရပါမယ်။မရဘူး။တဲ့ပစ္စည်းဥစ္စာဆိုတာကတော့စကားတည်းထည့်ပြီးတော့ပြောမနေနဲ့တော့ရန်သူမျိုးငါးပါးနဲ့ဆက်ဆံနေတဲ့အရာဝတ္ထုဖြစ်တဲ့အတွက်ကြောင့်ရရင်တော့သိကြတဲ့ဂုံပါပဲ။ဟုတ်တယ်မလား။သူကတော့အနှစ်သာရဆိုတာလုံးဝရှိရဲ့လား။အရိယံပုဂ္ဂိုလ်တို့ရဲ့အမြင်နဲ့ကြည့်ရင်ပစ
ရှိလေလေဘလူအမြင်လဲမေးတော့အရိယာတို့ရဲ့အမြင်ဒီအရိယာတို့ရဲ့အမြင်ဒီအမြင်မှန်လားအမြင်မှားလားဒါပေမဲ့ပုထုဇဉ်ပုဂ္ဂိုလ်တွေကဘောဂသံပတ္တိလို့ခေါ်တဲ့စီးပွားဥစ္စာနဲ့ပြည့်စုံတဲ့ယရနာစိမ့်ကြောင့်လည်းပြည့်စုံတယ်ဆိုပြီးတော့ပစ္စည်းဥစ္စာတွေမှလည်းဘာဖြစ်လဲတလွဲ့အားကိုးပြီးတော့အမြင်မှားနေပြန်သလားမမှားဘူးလားဒါတွေးဝေးနေကြတာလေပုထုဇဉ်အမြင်တော့ထဲ့မပြောနဲ့ဒီနေ့ပြောရမှာကဘဝကအိုနာသေးကနေလွတ်မြောက်ဖို့ဟာအဓိကပါဒါကလုံးမြောက်ဖို့လေဘယ်လောက်ပဲပစ္စည်းဥစ္စာယတနာတွေပေါ်ပေါ်အိုခြင်းကိုကုကြည်ဆိုင်ရရဲ့လားနာခြင်းကိုကုကြည်ဆိုင်ရရဲ့လားသိခြင်းကိုကုကြည်ဆိုင်မရရဲ့လားဒါကြောင့်မို့လို့ဆုံးပြတ်ချက်ချဘဝကြီးကိုခန္ဓာဉာဏ်ဆိုင်ပြီးတော့ကြည့်ငါဘဝဒီနေ့ဘာဖြစ်လဲပါနဲ့ပမိနဲ့ပစ္စည်းဥစ္စာနဲ့မပြည့်စုံဘူးလားပြည့်စုံလားငါမှလည်းဆွေတဲ့မျိုးတဲ့မှလူကြီးလူကောင်းတွေရှိတယ်ဟုတ်တယ်မလားအာငါသားသမီးအတွက်သွားအကူကြီးတောင်းရင်ဘဝပြည့်စုံမှာပါဘာမှပူဇော်မလိုပါဘူးဆိုဒီလိုပဲဘာဖြစ်လဲခုံယူနေတာတချို့ကြတော့လည်းဘာဖြစ်လဲဓာရီယာရုကုန်သိန်းလေးမလိုပါဘူးကွာပစ္စည်းဥစ္စာရှိရဲ့အရာရာတိုင်းပြီးတယ်ကွာဆိုဒီလိုလုပ်နေတာလေဘဝပြည့်စုံတာကိုခုံယူပြီးတော့နေသလားမနေဘူးလားဖဲ့အိုနာသေးရှိနေပါရဲ့နဲ့ထွံ့မြောက်ဖို့များသတိရရဲ့လားလို့မေးတော့မရဘူးဘာလဲသာသမိပစ္စည်းယာရုဂုံသိစီစိမ့်လေးနဲ့ဘာဖြစ်လဲဒါဒီပေါ်မှာပဲပျော်မွေ့ပြီးတော့အိုနာသေးကိုမွေ့နေသလားမမွေ့ဘူးလားဘုရားကဟောတယ်အပမဒိနာသံပါဒိဋ္ဌမမွေ့ကြနဲ့ဘုရားကဘာတယ်လဲဘာကိုမမွေ့ခိုင်းတာဘယ်မှာရှိနေလို့လားကိုကမြင်ရဲ့လားဘာကိုမြင်နေသာသမိပစ္စည်းသာသမိပစ္စည်းကိုကိုကအားကိုးနေကိုမှရှိနေတဲ့အိုနာသေးကြတော့လွတ်အောင်ဒီသားသမီးပစ္စည်းကလုတ်ပေးနိုင်လို့လားလူတို့ရှိနေလဲအိုနာသေးကတော့အုပ်သွားမှာပဲထုထောင်းပြီးတော့သွားမှာမပေးကြဘူးလားသေးရအဲ့ဒါမမေ့နဲ့မမေ့နဲ့အဲ့ဒီအိုနာသေးကနေလွတ်မြောက်အောင်ထွက်ဟဲ့ဆိုပြီးတော့ဖခင်ကမပြောဘူးလားပြောလားတတ္တဝါတွေကမေ့နေကြတယ်လေတတ္တဝါတွေကဘာဖြစ်နေကြအေးဒါကြောင့်မို့လို့ဒီတရားတော်မှတွေမေ့နေကြတာကလည်းဘာကြောင့်မေ့နေကြတာလဲဆိုတော့မအိုသေးလို့ပေါ့မအိုသေးဘူးထင်းနေတယ်လေမနာသေးဘူးမသေးတော့ပါသေးဘူးဆိုပြီးထင်းနေသလားမထင်ဘူးလားဒါဟာတခြားလားတွေ့ဝေးနေတာတွေ့ဝေးနေတာအချိန်တိုင်းပေးနေတာလေအချိန်တိုင်းမြင်ရလားမမြင်တဲ့အတွက်ကြောင့်ဘဝအရင်ကြီးနဲ့ဖုံးခါတော့ तू ကငါမအိုသေးပါဘူးငါမနာသေးပါဘူးငါမသေးသေးပါဘူးရဲ့လို့ဘာဖြစ်လဲမှားနေသလားမမှားဘူးလားကိုနာသေးဟာတခြားကြောင့်မမြင်တာလားဘဝအရင်နဲ့ဖုံးခါတာလားလူဘဝသက်တမ်းနှစ်တရာတန်းလေဘယ်လောက်လဲဘယ်တော့ဖြစ်ဖြစ်အနှစ်နဲ့အသက်နဲ့ကြိုင်တာငယ်ပါသေးတယ်သက်တရာတန်းလူဘဝနေရာဥမှာကြာကြီးပါဟုတ်တယ်မလားတရာတန်းဆိုတာလေးနဲ့ကြိုင်ထတာလေတကယ်လူများလား10နှစ်ရောက်သွားပြီဆိုလို့ရှိရင်တော့ဘာဖြစ်လဲအဲ10နှစ်ဆိုရင်မီးပြီပြီးကျောသွားပြီဟုတ်ပေမှာကိုယ်ကတရာတန်းဆိုတော့ဝေးပါသေးတယ်ဆိုမလုပ်ဘူးလားလို့ဝေးပါသေးတယ်ဝေးပါသေးတယ်ဆိုဘဝကဖုံးထတာကိုအိုနာသေးကိုဘယ်သူကဖုံးတာ
Sidi Uzari Gale Ponka, Yadu Gongi Gale Ponka, the Lamataula. Ajo, Didagarangwadi, Una, Diri, Matisha, the Nya, Kala, Balo, Dibuadega, Twepu, or Lama Mohobu. Una, the Mielu, Puanega, Twemio Chene, Nyanguru, Nanguiga, Nyalo Kome. Una, the Mielu, Puanega, Twemio Chene, Nyangu, Panyan Kome. อ๋อตาเนี่ยตะมีเนี่ยสนีเนี่ยเค็มโมเนี่ยตีกวยชิงกวยตะเนเนี่ยกวยอ่ะเนี่ยอาคาจ่อแล้วถั่วหมอกชินเนี่ยสิทธิ์ดิป้อมะล่ะอูล่ะโอ้ตะชู่ตะกายดิโซพุ่งนี้วิชินเนี่ยสิทธิ์ตะชู่ตะกมายดิตีละวิชินเยยี้ขอชินเนี่ยสิทธิ์ดิป้อมะล่ะอูล่ะปาญานเนี่ยตะเกโหยล่ะมะหู้ตอลิจ่อเปี่ยวกว่าหุล่ะตะปาญานเนี่ย โอนาเบเนโอนาเบมวยกวยเนเลยตูเลยติโหดีอายุโลกอายุโหเจาะตัวได้ปุ๊ดตาမျိုးဟုတ်တယ်မဟုတ်လားဘဝကြီးကိုယုံမုံသွားတဲ့ပုံစံမျိုးဖြစ်မလားဟုတ်လားတကယ်လားအကြရလာမေးတော့အဲ့ဒါပါညာနဲ့သူကတကယ်ငါလေးပဲတွေ့ဆုံးလေးပဲတော်လိကြတော့မေ့သွားဟုတ်လားမေ့သွားပြန်နေအေးမေ့သွားတချို့ကြားတဲ့အခါကြတော့ဘုရားအလောင်းသူတော်ကော ตัวหมอมีมีดูดีนี่เสียกองตมากองไม่ก้องสวยกองกัลยาณไม่ตะเนี่ยปองเป็นเสร็จสรรยาได้ดูดีจ้ะรอฮ่าๆคว้าไล่กันกว่าหูบุญนี่อ่ะลาแล้วโอนาไปดิบุญนี่อ่ะลาแล้วลุตตาชื่อเหรอลุตตาครูอ่ะก็ลุตหลุล่ะอ้าวไม่จ้าเห็นเนี่ยไปกัดจ้าเนี่ยแม้วีบันนี่แหละตะชู่หูบุญนี่ลาโอนาตีเนี่ยซ้าต่อละบาไปกว่าบาเนี่ยซ้าต่อละโมกกว่าก็โอนาตีเนี่ยซ้าต่ออนาตีมวยกล้วยนอกก็มวยกล้วยไปดิเฮาจําล่ะ ชี้ซ่าโอนาเส้นจ้าล่ะတော့หน้าเด้มาบ่ဖြစ်ดิอ่ะอุ้นอกแท้โหดีอีตาหยอกลงอ่ะจี้โอนาเวมวยกวยโอนาเวมวยกวยเนี่ยပြောမနေဘူးล่ะဖြစ်ခနေရှိလိုက်တာเนี่ยတပြိုင်เนี่ยညံကဖြတ်ခနေဆိုပေါ်လာဦးနောက်ကဘယ်ကိုပို့လိုက်မလဲစိတ်ကိုပို့လိုက်မယ်ဘယ်ကိုပို့လိုက်မလဲစိတ်ကိုပို့လဲပို့လဲကိုညံကဘာဖြစ်သွားကြောက်သွားညံကငါတို့တခါတရားကြတော့အိတ်နေရင်းနဲ့မြန်ဖြစ်ခတ်ခနေဆို ตั้งวิกัญญาณนี้ก็นี่นิพพานโหลนั่นเจตสุแล้วอยู่แล้วพี่ก็วิปัสสนาท้ายขึ้นน่ะโหเอ้ยตัวนิพพานน่ะโหลั่นไปแล้วเจตสุปิ้วไม่รู้ဖြတ်ခနေဆိုပစ္စယတ္တတိလေးကလှန့်ဆဲလဲဆဲလိုက်ก็ลุโกบ่ဖြစ်เลยจောက်ပါဟုတ်ล่ะဒါတန်วิงก็ก็นี่นิพพานน่ะโหต้นနေပြီเนาะဒီนี่วิปัสสนาภาวนาอลุอัธรတော့วิปัสสนาญาณလေးကကိုယ်တန်တာကိန်းနေသလားမကိန်းဘူးล่ะဆရာသမားတွေဟောတဲ့တရားကိုမကြားရဘူးล่ะဒါတရားလေโอ
sleep tema, bobo, dan, and look, ten a be met, Lenyanga, Pinya, will not be Jesus Bule. Lenyanga, Pinya, Jesus Bule, the Cartian, Kuchi, the Yalam, the Bona, New Pibio, Majahula Jow. And I said, don't tell a bala. How the mula? Canaya, let the young Naya, the young Una, the Riga, maybe three labido, Lumio Chen, sleepy, Yenema, Gay, the Lama Gay Mula. Matumia, nine Miraga, Babilo. Luga, Billy, Billy, look. Hola, Luga, Nayaro, one, Sigale, three. Tibia Shula, Jala, be old. Bimele, Ula. Bimele, Twenyo, Chen, Twenyo, Chen, Sigaro, she needed Luga, Tapi, we did it all. Twelumia, Pienida, Tabama Baula. Hey, Twelum, Gongong, Twenyo, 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 Beijing the loopy, Beijing the loopy, Beijing Yang Zong, Ojentia, Nizelu, Yaubi, Beijing Yang Zong, Najentia, Nizelu, Beijing the Gawa, Yaubi, so you know, be the Garagamari, Boaga name Biro, Yo Nangan, Nang Premier, Nangabazi, Los Hana, Biu, Yeni, Yanigan, Jesu, Hoya, Don Tayatoga, Nata, Bingi, Gawada, Dogan, Tayato, Lodilo Malay. Bado Dale. Good day, no, nanny, let be not on boy, yeah? Hold them, la. We did the ที่ได้เองก็ลุเล่นเดียวก็ทุบไล่ได้ดิเองพอเตียเอาลุไปတော့ญัสวาพญาธรรมเอาตั้วยอมพี่တော့ชอกค้าบาจีจ้องตะกาจีจำมาอีไม่ก้าวหมูกูตะกาจำมาอีไม่ก้าวน่ะก็ยูๆไม่ก้าวน่ะห่อเหยล่ะ
อ่าเปล่าไล่แต่สกาดิลิของเนี่ยมาแล้วไปไปที่เนี่ยสีทาตะเกดโซยินเนี่ยมาแล้วสู้ท้วยพี่รอเนี่ยตะเกดโซมรณันติกเวทนาฤดูเปล่าเนี่ยล่ะพญาท่านมาก็ชอกฉิแต่ตะกาจีนี่ไม่ก้องเลยเจ้าเจ้าตะกาจีโอ้เอพญาท่านมาก็ชอกท้ายินเนี่ยศีลนาฤบุตรเนี่ยกูรอเมียจีก็เลยวนหยอดพี่รอชอกท้าบาเลยศีลพญาตาฤบุตรนะญาณนี่จังยอกโลอ้าได้เฉิงนี้มาตะพี่รอตะกาจีท่านก็จั่วรอมูบ่าไม่ชอกไคมุล่ะ ทีนั้นพญาเตียตังกาปิสริยะดาเนาะตะชาตุล่ะอนาตบิงล่ะอนาตบิงก็ตอดาบันเด้อนาตบิงก็ตอดาบันนี่โอจินเตียแลนึ่เสแค่บีนาจินเตียแลนึ่เสแค่บีกุปีจินเนี่ยตะกาวะกูยောက်นี่บีเอตะกาวะเลยนี่ป้อง 25 นาทีดากา 35 นาทีอนาตบิงพญาเนี่ยတွေ့တာကဘုရားဖြစ်ပြီးတဲ့နှစ်ဝါကြွတော်တွေ့တာပဲ ဟုတ်တယ်မလားဒါဖြင့်24 36 နှစ်ပေါင်းတော့ဘယ်လောက်လဲ90နဲ့6နှစ်အဲ့ဒါဗုဒ္ဓရဲ့အသက်တာဗုဒ္ဓရဲ့အသက်အဲ့ဒီအချိန်မှာအနာတဘိန်တထေးကြီးတယောက်ကဖြစ်တယ်ဒီအချိန်မှာဗုဒ္ဓလည်းရှိတယ်ရှင်သာရိပုတ္တရာကိုရောမြတ်ကြီးလည်းမရှိဘူးလားရှိလားအနာတဘိန်တထေးကြီးအိယာတဲ့အခါ24နှစ်တာကာလပတ်လုံးမြတ်စွာဘုရားသခင်ကိုရောမြတ်ကြီးကိုကြောင်းဆောက်ကိုကွယ်ပြီးတဲ့အခါညမှာ นี่เส้นหนีไล่เลยตะนี่กูต้องจิ่งต้องจิ่งจ้องดอกกูลานตะล้ามะลาอูล่ะมะเนคินลาเด้หนีกินไม่ลาเด้ญาณนี้จังลาเด้มะเน่มะลายะเยหนีกินลาเด้หนีกินมะลายะเยญาเป็ดกูยောက်ลาตะล้ามะลาอูล่ะอะเน้ซุงเนาะตะข้าวยောက်มาบ่เอยอนาตะวินตะเทจีไอ้นี่ที่อ๋องพะยาโกจีญูเตียโกจีญูตังกาโรชิเมด้วยโกจีญูตะล้ามะจีญูอูล่ะกูจ้องตะกาจีเบเนียยောက်นี่เบเลยตีจิ้นตะกาวะยောက်นี่บิตุ้มมาปิสิองค์ษาฤกองไม่ศีอูล่ะ ပစ္စည်းဥစ္စာလည်းရှိတယ်ဗာဒီသမိတွေချွေရန်တွေပြိတ္တတွေလည်းမပြည့်စုံဘူးလားပြည့်စုံပြည့်စုံတဲ့အနာတပိန်ကြီးအိုချင်းတရားနာချင်းတရားကိုသူခံလိုက်ကာကွယ်နိုင်လေးလားဒီသားတွေသမိတွေပစ္စည်းတွေကလည်းမကာကွယ်နိုင်ဘူးဒါကြောင့်မို့လို့အေး24နှစ်တန်းကာလပတ်လုံးကိုယ်ွယ်စီကတ်ခဲ့ပါတယ်ဆိုတော့ဗုဒ္ဓကိုသူမမေ့ဘူးဗုဒ္ဓကိုဓမ္မကိုလည်းမမေ့ဘူးသံဃာကိုလည်းမမေ့ဘူးဒါပေမဲ့သူကသ
khaya chao nogo tuare. Mane bain tuare, yaku khe bwe liri, pa ma tuare. Lupe tam bwe liri, tu le khe pa ma tuare. Nike main ba tuare, ba le sru mru liri, yu tuare. Hode mula. Yane jai yu tuare, pan si mi liri, ma tuare, yu ma tuare. Lutana ma, ema tam, ma ye yo ula. Lutana ma ye yo ula. Payashin koro meji gale, anada bain ta teji le, sa tuye runga, ho, ya sa chuma tuye na le. ญาติโยมตุฏฐานเนี่ยมาတွေ့တော့อนาถบิณเตียဟောอนาถบิณအဲ့ဒါမှာတောတာပံမဖြစ်ဘူးလားဖြစ်လားမာဝတိပြေမုံဇေတဝံเจ้าတော်ကြီးတိဆောက်ကိုယ်ွယ်ပြီးတဲ့အခါကျတော့เจ้าတကားကြီးရဲ့လို့မြတ်တကားတကားအနာကံယဟန္တာဖြစ်လားဖြစ်အောင်လဲဖရားဟောတာမပါဘူးတောတာဖမ်းမဲ့သူဖြစ်တယ်เนาะอนาถบิณဟန်ပါလေနှစ်ပေါင်းဖရားရဲ့တာဝတိပြေဇေတဝံเจ้าတော်ကြီးတိဆောက်ပြီးတော့ 24လေးနှစ်လုံးလုံးเจ้าကိုတစ်နှစ်သုံးရင်တွားသလားမတွားဘူးလားအနာတဘိသကာတကံဖြစ်ရလားဖြစ်ပါပါအနာကံကဟုတ်ရလားယဟန္တာကဟုတ်ရလားပါလေအဲသူကလည်းเจ้าတွားပြီဆိုတော့ကလှူပွဲဝတ္ထုလေးတွေကိုင်းကိုင်းပြီးတော့တွားသလားမတွားဘူးတွားတော့ဖယံကလည်းအနာတဘိသခေးကြီးကိုတခေးကြီးတဲ့သင်ဟံကဖယံအလောင်းလို့ရဲ့ကျင့်စဉ်ဖြစ်တယ်ဆိုတော့ဒါနပါရမီဒါနကောင်းမှုတွေလေသူအိမ်မက်မရေရောဘူးလားနောက်ဆုံးမွေးသွားတ
နေတာဟုတ်တယ်မဟုတ်လားကဲလှူလာကောင်းနေဟဲ့ကောင်းနေဟဲ့ဆိုပြီးတော့ဒါနကောင်းမှုကြောင်းကိုသာအနုမောဒနာပြုပြီးတော့ဘုရားသာဓုခေါ်သလားမခေါ်ဘူးလားအနာတပိန်တထေးကြီးကိုတက္ကရာကအနာကယဟန္တာဖြစ်အောင်တရားဟောရလားအနာတပိန်တထေးကြီးကလည်းဒါနဲ့ပဲသူကျေနပ်နဲ့ချီးညိုနေတာဟိုအဲဒီလိုနဲ့ကြောင်းတော်ကြောင်းတော်သွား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 နေတာ24နှစ်သာကြာခဲ့တယ်ပောတာပန်အရှင်ကရှေ့ကိုတဲ့ရတာကိုပေးရညောင်းဆောင်ဖျောင်းဆက်ပြီဆိုတော့ပောတာပန်တို့ရဲ့ကြီးညိုမှုနဲ့ဖျားကိုတော့မကြီးညိုဘူးလားတရားကိုလည်းမကြီးညိုဘူးလားတန်ခါကိုလည်းကြီးညိုကမျှတာရှိတယ်အနာတပိန်တစ်ထည့်သူ့ဟာသူရှေ့ကိုဆက်မတက်နိုင်ဘူးရှေ့ကိုဆက်ပြီးတော့မတက်နိုင်တက်ရခေါင်းပန်းလေဘယ်သူလဲပောတာပန်သောတာပန်ဒါနဲ့သောတာပန်တော့အထင်မကြီးနဲ့သောတာပန်ကိုဒိဋ္ဌိနဲ့ဝိသိကိစ္ဆာသာသူဖဲထားတာဒိဋ္ဌိကတခြားဒိဋ္ဌိလားမိစ္ဆာဒိဋ္ဌိလား
没啥的意思啊你妈给我打白票比较啊你妈给我打腰比较啊你妈给我白票比较啊你妈腰卡里的库为记得喏然后在这些威士忌啥时候来记不怕这个秘密的没闹下不会记来第一把这些但没压力没希望来记得他压嘛后把里啥这压嘛后把里啥但压嘛后把里啥是的但压力没希望来啊家来嘿没事的家来别想的话都不如果好的不啦啊好像要到个地图过没家啦所以你要在那边搞你才没做当年的片子不如嘞当年不出现的不如嘞有时候就是这样当年的片片子你了然后我们记住了还有没家啦不要用你的路路的啊你不要用你的路路的是巴姆老了巴黎的那里亚的啊公路那里亚的给你我那都多大半路啊地图模糊不如你啊我想把那里那那那那个多的在问嘛没没懂在问没有不如我用几张不如他不如用几张的时候不如用几张的不过我真的不如他们不过我们后顾后夜了哎你不如他们不过在问用几张的时候我记得他们写了我告诉他们不过我告诉他们不过他们告诉他们不如他们不过我们老呢但不能这样我是给他写的了哎那老哥你别洗的啦没洗乌啦他们洗的我打扮你撇比说比的卡家的啊那边的车机你来这样抬你嘛抬你嘛都不好不抬你也啦这下楼楼你的啦西瓜也啦西瓜也楼西瓜也在嘛先来赶快肚子来着吧嘞我打扮吧的嘞谁他的也都满你的谁他满有没洗的他们洗的他们不不กามยาก็ซะดิโลภะโทสะดิโมหะดิกูเป้ลุล่ะไม่เป้ไม่เป้ยังดูๆบ่ปุถุชนเนี่ยหรอมล่ะปุถุชนมาตะชาชื่อแล้วล่ะเดชิวิสิกิสาชื่อแล้วตောตาบันมาไม่ชื่อโลภะโทสะโมหะเนี่ยปัดเสร็จแล้วปุถุชนมาแล้วไม่ชื่อล่ะตောตาบันแหละจันทันเนี่ยโลภะโทสะจ้ะတော့ตะกะทะกันจ้ะมาเป้ล่ะหรอมล่ะจันทันเนี่ยโลภะโทสะโหเอ๋ပြောว่าเองเนาะยัดแท้ยัดแท้มาทําไมซนนองซ้วยပြီးတော့บ่าวเสร็จยันเพ็ดนี่ล่ะหรอมล่ะတခြားသူလားပုထုဇဉ်လားမောတဗံဖြေအောင်မလားဘာလို့လဲမပယ်သေးဘူးအဲ့တော့ကမပယ်သေးဘူးပယ်လားမပယ်သေးဘူးဒါနဲ့သူကဟိရိဥဒ္ဒပသူကကိန်းသွားဟိရိဥဒ္ဒပကိန်းသွားတာလောဘဒေါသမောဟကတော့သူဘာဖြစ်လဲဟိရိဥဒ္ဒပကြောက်သွားတယ်လန့်သွားတယ်ကြောက်တယ်လန့်တယ်ဒုစရိုက်အလုပ်ကိုသူကြောက်အောင်မလုပ်ရမှကြောက်တာလန့်တာပဲရှိတယ်ตกาหาการจ้ะมาลงว่ากามยากาจันเนี่ยญาปาระอาจารย์ကိုเปยตระမเปยဘူးล่ะเอ้ไอ้တော့โลภจันကြီးတွေโทสะจันကြီးတွေကိုตกาหาการကเปยတာตောฏะปันမเปยအဲ့ကြောင့်ဆုံးဖြတ်ချက်ชะလိုက်ရင်ตောฏะปันမှာအမြင်မှန်လေးတဲ့ကိန်းသွားတာဘာကိန်းသွားလဲဝိသိကိစ္စတန်မြာဘောရှိအောင်မလားခန္ဓာဘောညံဆိုင်လိုက်စမ်းဘာလဲပုဂ္ဂိုလ်တ ত্ত্ব ဘောငါလားယုံနာခန္ဓာလားအဲဒီအမြင်သာသာပဲရှိတယ်ဟုတ်တယ်မလားဒီမြင်သာသာပဲရှိတယ်လက်မှန်ပေါ်ကိုရောက်သွားသူပထမဆုံးအချိန်ရောက်တဲ့သူဟာတော့တာပါမယ်ဟုတ်လားပထမဦးဆုံးရောက်တဲ့လက်မှန်ပေါ်သို့ပထမဦးဆုံးရောက်တဲ့သူဟာဘယ်သူလဲတော့တာပါထွေထွေထူးထူးသူပယ်နိုင်ရဲ့လားဘာနဲ့ဘာကိုပယ်ပလဲဒိဋ္ဌိနဲ့ဝိသိကိစ္စမကောင်းတဲ့အိတ်တာမစ္စရိယအစရှိသောတရားတွေကိုတော့ဒိဋ္ဌိနဲ့ပတ်သက်လာတဲ့တရားတွေတော့သူကုန်ပယ်မှာပဲဟုတ်တယ်မလားအယထာဝမာနဆိုတော့မယောင်ယာမှာဆီလူးတဲ့မာနာမျိုးကမပယ်ဘူးလားပယ်လားမာနာလည်းသူမယောင်ရမှာစီလူတဲ့မာနာမျိုးမရှိတော့ဘူးနော်အေးအဲ့ဒါကတောတပံရဲ့ထူးခြားချက်ကလေးဟာဒါပဲခုအနာသဘင်တစ်သေးကြီးအိုခြင်းတရားနှိမ့်ဆက်နာခြင်းတရားနှိမ့်ဆက်ပေခြင်းတရားနှိမ့်ဆက်လို့ဘာဖြစ်လဲပေခြင်းရဲ့တကားဝါကိုရောက်နေပြီမရောက်ဘူးလားရောက်လားအေးရောက်နေပြီဆိုတော့သူ့ဟာသူအိုခြင်းနာခြင်းပေခြင်းကိုသူမဆင်ခြင်နိုင်ဘူးရှုမှတ်ပွားများနိုင်ရဲ့လားအဲ့ဒီထဲကနေထွက်မြောက်နေနိုင်ရဲ့လားမထွက်မြောက်နိုင်ဘူးသူ့ဟာသူထွက်မြောက်နိုင်ရဲ့လားအဲ့တော့ကွန်အားကိုတဲ့ဗုဒ္ဓကိုလည်းသွားလျှောက်ထားပါကြည်ရှင်သာရိပုတ္တရာကိုတော်မြတ်ကြီးနဲ့အင်မတန်ရင်းနှီးတဲ့အတွက်ကြောင့်ရှင်သာရိပုတ္တရာကိုတော်မြတ်ကြီးကိုလည်းလျှောက်ထားပါလေမခိုင်းဘူးလားဒါနဲ့ယန္တိကျမ်းရောက်တော့ကျေးဇူးတရားကြီးတဲ့သူကိုဒါကြောင့်ရှင်သာရိပုတ္တရာကိုတော်မြတ်ကြီးကလည်းရှင်အာနန္ဒနောက်တော်ဘာကခေါ်လို့အနာတပိန်တထေးကြီးရဲ့အိမ်စီဆိုကြွပြီးတော့လာသလားမလာဘူးလားဘယ်သူလဲရှင်သာရိပုတ္တရာကြီးလိုက်တယ်လူပဲခတ်လိုက်လူခဲခတ်လိုက်တော့လူမမာကြီးကခြေနေသိမ့်မကောင်းကောင်းရဲ့လားအဲ့ဒါအိယာလေးကပက်လက်ကလေးနဲ့ပက်လက်ကလေးနဲ့နေပြီးတဲ့အခါကျဉ်းလာခံခဲ့တဲ့ဝေဒနာဒဏ်ကိုလည်းပြင်းထန်စွာခံစားပြီးတော့နေရသလားမနေရဘူးလား
ဟမ်ပြီးတော့လေးသာလေးနဲ့ပြောတယ်တခါကြီးဘယ်နဲ့နေသလဲနေလို့ကောင်းလွန်တာထိုင်လို့ကောင်းရဲ့လားဘောမြတ်တာပါရဲ့လားမွေးတော့ရှင်ဖျားမသက်တာဘူးရင်းနှင်းကလည်းဘယ်လိုကောင်းလဲမှားကလည်းဘယ်လိုကိုဘောမှားကလည်းဘယ်လိုတွေဖြစ်နေတယ်ဆိုတော့စကားကြီးမပြောဘူးလားပြောလားနားထောင်ရတဲ့ရှင်သာရိပုတ္တရာနဲ့ရှင်အာနန္ဒကစဉ်းစားတယ်ဒါဒီယောဂနဲ့သူသိမှာပဲနေဦးလားသိလားသိတယ်သိပါအဲ့တော့သိမှာချင်
Sekaji tengok ngante yang home kena gonyan say. Kek gonyan say kai. Bapak dapat no? Kena gonyan say kalau. Tengah home sudah ni dibanyak. Banyan say dua. Kena gonyan say dua lelua. Kau kutan dan gonyan say lelua. Kena bide sebuah liga. Nam, mabide sebuah ga. Yo, balik balik. Tetapi mana lah, niang mana lah? Niang kena wo niang sayle sayle ego. Tetapi kena mana lah, yuna kena mana lah? So so dong, tu macam macam cie ni lah. Tetapi kena lah, bawa bawa lah. Unatui net tu ni lah, betul balik. Kau kena niang sayle ni lah, ibu dia kau romi aji kat dia kau romi dekaji kena niang sayle le sulle tu kau niang le sayle sayle ego. Be kena niang sayle. Yonan kana wo nyam sai mi ula sai mi la yang lu bwa ji ga kan mye long ne mye la bwa ji ga nyam mye long ga be khana mye la yonan khana wo mye la nyam mye long ga ba wo mye la khana yonan khana wo mye ne ku ba mye long phwin khai na nyam mye long le phwin kan le win gon ti de tbo ga nan ma ti de tbo ga yo yone patisan tamumbat alu ya pyo yin bdu de le Wenyana Balayarana Pada Werana Banabale. Hey, Wipatana Shuame Kana Anine Yoyeno Kana Banabale. Padule Bale. Yube Kanda Werene Kanda Minye Kanda Benkale. Wenyane Kanda Kana Banabale. Eri kanari piya kanaga banatana si dale suro chau kana banatana le padule wale miyesi Kami yonan kanari piyate niya kanaga banatana le Nambatika padule Oh miyesi Yesi Nambatika miyesi no Ayo, tetapi itu sahbi tiada horomé. Anak orang itu tegu, senarai bukanya koromé, jadi tiada jaromé, no. Saya khusyuran, nisa lah, nisa. Mesti kita keliru. Kita sahaja mesti kita keliru. Tetapi yang kita lah, kan yang kita. Kan yang ajar mesti kita, jauh ajar ni. Jangga jauh yang bila itu jauh dia bola de, jauh dia bola bila bila ajar dia lah sibe lah. Oh, masih loh. Jauh dia ni boleh dok. Jauh yang bila bila jauh dia ni dia mana tahu lah. Jauh dia ni dia tu dah. Mesti dia yuk lihat sudah. Jauh dia ni boleh mana tahu lah. Ini jauh dia ni mewa. Tapi loh, mewa tu loh sunai. Lu jauh yang bila jauh dia ni kau dah ingat mana mewa ni. Jauh dia ni bermakna mewa ni. Jauh ni sama, jauh ni sama. Jauh dia ni sama. Dia jauh dia ni halai. Tapi loh, dia mewa loh. Mesti ya bula dia. แกไอ้เจ้าชูเลยชูเลยก็พี่บีก็พี่มาเวสละปีดากันยาดับปริญญาว่าปริญญาเลยยาดับปริญญาเย็นคันบีก็เมื่อสิจิโยกุลีจิเลจิเลยก็พี่เดชโลจิเลจิเลยก็สีดาตุยาดละมาสีดาตุยาละสีดาโกตุยาดละมาสีดาตุยาละสาเลก็มาสีดาละสีบีมามาสีดาละสีบีมาแต่เพียงน้องก็สิกลีเนเลจิเลจิเลยก็เชื่อกันเมื่อสิจิโยกุลีก็จะชาเตียละเชื่อยู่ละ เชี่ยวกูน้องนางลีเนี่ยน้องนางขนาดน้องพี่สิกลีเนี่ยจีเลจีเลยก็เชี่ยวกูเลยก็เชี่ยวกูเลยก็น้องก็ยังเนี่ยเลยจีก็จะเชื่อมีน่าละเบี้ยกูมีน่าละแต่เพียงเชี่ยก็เบี้ยตัวเดียวน่าลีก็น้องก็ยังกูบ้านบ้าเบี้ยอะไรเลยเบี้ยกูเบี้ยเลยบ้ากูเบี้ยเลยน้องก็ยังอะไรเบี้ยกูไม่มีมูละเบี้ยสุราสีดาละไม่สีดาละไม่สีดากะเล็กขนาดไม่สีดากะประตูเล็กขนาด เบี้ยเย่เล็กขนาดขนางาบ้ากันนิสาวเบี้ยนิสาหาพี่ขนางาว่าพี่บีโร่เบี้ยเด้อเบี้ยตัวละนี่ก็กูจีเลยโร่สีดาละไม่สีดาละไม่สีดากะเล็กประตูเล็กขนาดเบี้ยเย่เล็กขนาดเข้าใจมั้งล่ะ
เอ้ยเราอาเจี้ยเลขนาเลขนาโกตีได้อาเจี้ยโกเมียนากะนามาเตชิอาเจี้ยโกเมียนากะเมียนามาเตชิเลขนาโกตีดากะนามาติงกัมปาเนี่ยตั้งเมกิงงาบาเนี่ยป้องมาตัวอูล่ะมหาสาตาเลยเพลเพลไลก็เมกะปิสโยโสบิรนอกกะชุญญานเลยหาเมผิดตัวชุญญานเลยหาผิดตาโกตีรออุเสระอุเสระเตรีมะเซมูล่ะเป็ดตาโกเมียนอ นั่นน่ะอุศีลากะเลยลดตัวเลยตัวก็นอกกว่าติอชุญญานเลยหาตะชาละเม็ดล่ะเม็ดคลิติเช็คเกิ้งไล่ตาเนี่ยตะเปียงนี่เนี่ยเมษิอิจิลีตาจองผิดตาเมษิอิจิยกเลยอ่ะกันเนี่ยกิเลสตาจองผิดตาภิกษุไอ้กันกิเลสตาเนี่ยตัตติติเมษิอิจิยกเนี่ยมาชื่อเลยตะลาไม่ชื่อหูล่ะกูอเป็ดกูเลยเมียนแล้วเมียนไล่ก็ไม่เก่งงาบาแล้วบ่ไม่อมีเลยอย่าไล่ย่าก็ขันธ์5ก็เป็ดตัวปี้ได้คํามาอตวินมาอ้องนี่แหละกันกิเลสตาเนี่ยตัตติเลยอ่
ပြတ်သွားလိုက်တော့ကောနောက်ခန္ဓာစားထိုးလိုက်စမ်းရအောင်မလားရအောင်ပါဘာဖြစ်လို့လဲဘာဖြစ်လို့လဲမျိုးစစ်တစ်ချက်ကုန်သွားတာဒီမျိုးစစ်လေးတစ်စီးကိုဘာဖြစ်လဲမဲ့ညာကထုတ်ခွဲပြတာခန္ဓာကိုထုတ်ခွဲလဲခွဲလိုက်ကောမျိုးစစ်လေးတစ်ချက်ပြတ်မသွားဘူးလားပြန်လဲပြတ်ကောသူကအဲ့ဒီကံကြီးလေးကနတ်တီလေးကနောက်ခန္ဓာတစ်ခုကိုစားထိုးပြီးလို့ရသေးတာရှင်သာရိပုတ္တရာကြီးတရားပြနေတာနော်ဒကာက
ไม่ได้ยานามนี่อยู่ล่ะท่านนายยังงานเนี่ยเนี่ยเด็กอาจีเอรีเมื่อสิ่งเดียวกุลิชูไลเด็กอาจีไม่ชูไลกูล่ะชูไลกูไลก็เมื่อสิ่งเดียวกุลิเอเดชามีนาล่ะเบี้ยมีนาล่ะเบี้ยมีนบีเลบีเลก็ตัวเล็กขนาดกูตีบีเลข้าจะมาอ๋อเบี้ยตัวไม่ชูไลกูล่ะชูไลกูไลก็พี่เบี้ยกับบ้านที่สามีเนี่ยวิญญาณอ่ะตีเด็กกิเลสตาอ่ะ น้องสาธุไปไม่ขานาลาดีละพระพิลุกโปมลาดอกสาธุไปไม่ขานาโวสาธุขันสาธุไปเด็กขานาพิบอบุญพิเศษได้เด็กจังกิริตาตัดดีเลยโก้ตะเช็คโกงก่อนละเข้าใจมั้งล่ะที่ตะเช็คเล่นชูเล่นจีเล่ก็ขานาได้มาพิบเยสุเล่ขานาได้มาเอาหนีเด็กกังกิริตาตัดดีเลยว่าพี่ตัวตะเช็คโกงก่อนเลยบอกว่าน้องขานาตะคู่สาธุดีละน้องขานาตะคู่สามทูเล่นทูน้องขานาลาดีละน้องขานามาลาดาก นี่ทวดาเป็นสัตว์ป้าเป็นสัตว์เลยเอ้ยพี่เบี้ยกับป้าเป็นสัตว์มีเนี่ยติญญาอ่ะตีเนี่ยกิเลสตาอ่ะตีเนี่ยกิเลสตาก็เป็นเท่มาเลยไอ้ที่ชูเลยเด็กพี่เบี้ยขันอะไรมาเป็นเท่มาเลยพี่เบี้ยขันอะไรมาอ้างนี่เด็กกิเลสตาไอ้ที่กิเลสตาเลยมีสิ่งเด็กเชื่อเบี้ยตัวเดียวมันเบี้ยหัวละเบี้ยเลยเบี้ยก็น้องขันอะไรกูสาธุไปเลยละน้องขันอะไรมาลาดอะไรก็แต่ช้ามาลาดอะไรขันอะไรมาลาดอะไร ขันนามลาดาขันดีที่ช้ามลาดาละพี่เบี้ยไม่พี่รอดาละพี่เบี้ยเดชโชคโชคมาตัวบุละพี่เบี้ยกับป้าเดชะเจ้าข้านี่รอดอท่านนั่นนี่รอดอชาวนาละจะเรียงอะไรวิปัตนาไม่ขันนามจะเรียงอะวิปัตนาไม่หาจะเรียงอะในบ้านเราเบี้ยเวนเลยหลุดที่เราเบี้ยละเอวเบี้ยเวนจะเรียงอะในบ้านเอวเลยจะเรียงอะในบ้านเราขุดจะเรียงอะนี่รอดาใส่ตัวอะไรเช่นดีเวนเลยจะเรียงอะในบ้าน จะเช่นยิ่งยิ่งกว่าเลยหรือสูรุได้ตัวจะเช่นยิ่งยิ่งอยู่ว่าถ้าวันนั้นยังไม่มีมือเนาะกิเลสตาจะเช็ดวิ่งตัวเนี่ยปูรองวิ่งเนี่ยกิเลสตาจะเช็ดวิ่งตัวเดียวจะเป็นงั้นจะเช็ดยิ่งยิ่งมีออกมาตัวอู่ละยิ่งยิ่งมีจะชาลันในบ้านละขนาดนี้รอดอเจ้าข้านี้รอดอยิ่งยิ่งกว่าพี่เบี้ยจะเช็ดยังจะกายยิ่งสูรุสันเข้าใจมั้งล่ะเมื่อสิ่งที่อยู่กุลีจะกายยิ่งสูรุสันสูรุสูรุก็นอกว่าเอ็ดเวียงกิเลสตามอยู่ในเลยในเลย
Mimido, Putuzin Bogodima, Widena Bissia, Tana Bissia, Tapin, Dikana Hatana Uba Dani, Suelaya, Canapin did it. Hodemula, Goshen Animolia Gurumia, Diga, Pibia, Shufina, Shuango, Pibia, the Chemian Lemigo, Nogatana Uba Dani, Paula Guinia, there. Paula Guinia, Mayabu, Shiga, Cana, Pietwa, Cana, Gule, Duga, Slambido, Suelano, Yadela, Widena Najagani, Mene Pia Pit. Widena Najaga. Many lepia lepia got an Uba and a Lanswello Yarida. Mayale Mayago, no kind of Tilidaria, Tringa, Ying Ying Duabi, the Tringa, Manye Mura, Tringa, I mean Yangi and the E. Maduaula. We better than Yanet, Tane, I mean Mugorano. Tringa, I mean Yang and the E. Biogwad, a beer, me and I done it, and the E. Maduaula.
Eh, deringa, neighbor, silent cycle. Luma, my yeast, all the room, two dynama, she, the bale, ha, shimpia, conegale, puepia, kite, pia, pite, ale, puepia, long, pia, piba, gine, sita, the lube, slangine, two the lube, mumu, biola. Good, I'm weak. We don't know yoga, you, Bapiedo. Ojing, you, Ojing, go to Bapiedo. Nadingo. เมื่อที่นั้นเมื่อตัวเราโมโหผู้โอจินตะเถงก็ยิงตัวตาบาผิดเลยนาจินตะเถงก็ยิงตัวเลยตัวก็อนาถวิตะเถยจี้เนี่ยเมียนน่ะแม่นี่ล่ะเปียงล่ะศีลาริบุตรยายีผิดๆที่ไหวน่ะเนาะตัตตมันติหาติกัปปติเอวนตะขิตะบันเปียงตัวล่ะอนาถวิตะเถยจี้ตัตตมันติหาติกัปปติเอวนตะขิตะบันนัสสะคงอุปาทิยิตามิ นาสามีสึกุในตีดันวิญญาณบ่เวทติญิสิโกบ่ผิดเลยชุบผิดผิดชุญิสิโกบ่ผิดเลยญิสิโกผิดผิดชุมีไล่ชาเนี่ยตะเบเนี่ยที่ญิสิอย่างผิดปอลาเดญิสิกวิญญาณမျိုးลาออกมะลาญิสิโกผิดอยู่เลยวิญญาณမျိုးผิดปอลาออกมะลาเอ้ผิดปอมะลาเด้ด้วยจังอนาตะเบอนาตะเบตะเทจีตะเชปยงไล่ตาเนี่ยตะเบเนี่ยศีลาริบุตรยังโกรเมียจีก็ตัตตมาติหาติกัปปติเอวนตะขิตะบัน นาสะคงอุปาทิยิตามิญัสสิอจียุคลิโกอุปาทานนี้เนี่ยไม่ซ้วนแล้วเนี่ยตะกาจีဟုတ်တယ်မဟုတ်လားญัสสิอจียุคลิโกอุปาทานนี้เนี่ยไม่ซ้วนแล้วเนี่ยเวทนาปิสสยาตัณหาไม่ผิดสิเนี่ยหลุပြောတာเวทนาปิสสยาตัณหาไม่ผิดสิเนี่ยตะกาจีไม่ผิดสิเนี่ยบาละว่ามั้ยผิดๆชุไล่หลุပြောတာอลွယ်นี้ပြောเห็นเนาะผิดๆชุไล่อันนี้ผิดๆชุไล่มั้ยဆိုလို့ရှိရင်ญัสสิကိုအကြောင်းပြုပြီးတော့ဖြစ်ပေါ်လာပါတယ်ဆိုတော့ญัสส
seku nezi dan wenyanam powe the didi tatama tiha de kapedi ewon tiki javan. Tagaji, edilu shu. Pina lumamana kapio nida no. Tagaji, tajamolo, edi dan shula tagaji. Tagaya mashula. Shula dan hentemene, miesi dia, mianama bapiola, a pion yikli. นั่นอะเปียงกิเลสมาไล่ตาจี้ไล่ตัวเพิ่นตู่ตะเถิงอ่ะตะชาละหนีดอดาล่ะตะเถิงอ่ะหนีดอดาเนี่ยเหยิงเอ้บิ่อมาตั้วบุล่ะบาดิเหยิงเอ้ตั้วดาแล้วสรุปโอนาตีดิบาดิแลซ้อๆตรงอ่ะโอจินนาจินจองผิดนี่แหละแม่ยั่วนี่ดาดิกูบาผิดตัวดิเหยิงเอ้ตั้วดาเญ่นาบาผิดล่ะเปียงนาดาดิตะชาจองล่ะโอนาดิก็ลั่วๆตั้วโหล่ะผิดๆตะเฉ่ชูไล่เบิกก็นี่ถั่วๆตั้วนี่ ဒီဘောဒီခါဒုက္ခနာကိုကြီးကအိုနာဒီခန္ဓာကြီးကနေသူတစ်ချက်ထွက်လိုက်တိုင်းထွက်လိုက်တိုင်းမျက်နှာပြုံးပြုံးမသွားဘူးလားဘယ်ကနေထွက်နေတာလဲမေးတော့ခန္ဓာကထွက်နေတယ်ဘယ်နေရာကလဲမေးတော့ဝေဒနာနဲ့တဏှာချားကရုပ်ကိုရှုတာဖြစ်တဲ့အတွက်ကြောင့်ဝေရုပ်ကိုရှုလဲဝေဒနာနဲ့တဏှာချားကပဲထွက်သွားဘူးဘယ်သူလဲညံဘယ်သူတဏှာမှာရှိတဲ့ညံလဲအနာတဝိသတိကြီးရဲ့တဏှာမှာရှိတဲ့ညံဘယ်သူကတရ
Eh, the guy, not a kid, they're clear, go like Sulaisa, not a kid, I go like Mula. That's a man, Tihan, they can't be, it won't take it, Dabam. Born down, not Ubadi, Yetami, not who let Maswellan, the guy. Not you, you clear, eh? Maswellan, eh? The Fugu, Maswellan, Musoy, and Nasami, thought that maybe them Winyan, Poet, the D. Fugu, Maswellan, Musoy, and Fujon Pibola, Winyan Lamaobla. มะลาอ่องลุบตะกาจีมะลาอ่องลุบตะเนียเพิ่นลุลุเปียวไล่เนาะผิดๆชุไล่โหลเปียวล่ะหน้าอี้ยกเลโหแลบาแลผิดๆชุไล่สรอนาตะเวนตรีจีก็ผิดๆไม่ชุไล่กูล่ะชุไล่ดาเนี่ยตะไบเนี่ยผิดๆก็บาติสานี่เนี่ยติญญังก็ผิดๆเป็ดๆตอนหน้าอี้ยกเลเนี่ยมาอ่องเลเนี่ยตีเนี่ยกิเลสาก็นองดูเนี่ยปัดแต่ขันธ์ตะคู่อสาโทได้ล่ะอสาไม่โทรอล่ะก็ นี่โดดขันธ์นี่โดดโซเลยก็ตะชาชุบดาล่ะสาติชุบดาล่ะสาติชุบเย็นตะชาชุบมาล่ะสรามรณะชุบมาล่ะโอนาเตตะเรงก็ชุบไม่ตัวอูล่ะโอนาเตก็ถั่วๆตัวลุบๆตัวโอนาเตก็นี่ลุบตัวแล้วตัวก็สอๆก็โอนาเตเนี่ยด้วยลุบแม่นี่ได้ญัสิยากูบาผิดตัวแล้วปิ้งตัวไปญัสนาบาผิดตัวแล้ว ပြုံးသွားတာကြီးလိုက်သွားဖြင့်အေးရှင်သာရိပုတ္တရာကိုတော်မြတ်ကြီးတရားပြနေတဲ့ကမ္မထာနာစရိယာဖြစ်ကမ္မထာနာစရိယာဖြစ်တော်မူတဲ့ရှင်သာရိပုတ္တရာကိုတော်မြတ်ကြီးကတတ္တမတိဟတေဂဗတိဧဝံသိခိတပံဧဝံဟိတေဂဗတိသိခိတပံတခါကြီးအဲ့ဒီလိုရှုနေဟုတ်တယ်မလား
เอวุ่นยี่เด็กแค่ไปดีตะกี้เด็กบันทึกอาจีกูเบียวได้แต่ชิวเนี่ยส่วนตัวนี้ว่าตุ้ยน่ะพิมพ์กว่าได้มันมีเลยคนอาเบงานี่ลุลุทวดทวดตัวนั้นละมันทวดบูละเพราะว่าเด็กานี่ทวดตัวนั้นละมันทวดบูละทวดนี้มันมันบูละมันมีเจ็ดเดือนเดียวเช่นนาฬิบุรีอากูดอมยาจีกันมันมีเนี่ยน่ะอันบูยาจีตีเลยเนาะเอวุ่นยี่เด็กแค่ไปดีตะกี้เด็กบันทึกอาจีเอรีเอ็ดดันเจนเนาะฮัลโหลน้าบีเนาะ นักข่าวนักข่าวบีรอเสียเสียบีรอโกโกบีรอเอร่าจะช้าละขันได้ชาวบ้านละขันได้ชาวบ้านบีรอจะช้าละได้แก่ชาวบ้านละได้แก่ชาวบ้านกูเลยเช่นนาฬิบุรีอากูดอมยาจีก็จะคู่ดีจะคู่ดีบีอะไรเลยแต่ประมาณที่ฮันดีกันไปดีเอวันติดขีดแต่มันน่ารู้บังอุบาทีเยิ่งตามีกูขันอากูเป็นจีเสียงยุคลีเลยไม่ใช่ว่าใช่ละ เอ็นี่เสียงยุคลีเด็กกูจีบีเลยข้าจะโดนเลยตายยันเด็ดเดือดดาบีดอมันเนี่ยเป็นเนี่ยพี่เดียวช่วยเลยที่กาจีเข้าใจมั้งล่ะกูก็กูทำเลี้ยงจีบีเลยผิวเลยปีเลยผิวเลยเสียงยุคลีมันมีมั้งล่ะตายยันว่าด่ามาตายยันเนี่ยไอ้เราเลยเสียงยุคไอ้เราก็เลยพาลูกเบียมาเลยลูกมันมาพี่เดียวบอกว่าไอ้ยาเลยก็ว่าพี่เลยกูเลยมองเลยกูพี่จีเลยเข้าใจมั้งล่ะเลยมองเลยกูเหมียวจีเลยเข้าล่ะจีบีเลยอุล่ะ จะมีเนี่ยล่ะเส้นมีเนี่ยล่ะเอ้ติ่งโซ่ได้บอกว่ากูบอกว่าอาเบียไม่เบียอยู่ล่ะเอ้าล่ะที่ข้าล่ะตายยานี่ล่ะเอ้ที่เรามาลงเนี่ยดูเบียล่ะเข้าล่ะไอ้ยานี่เลี้ยงเนี่ยพี่แม่ตัวตุ้มยาอยู่บ่วงเบียนี่ล่ะมาบุกกวนนาโกกูเบียนจีเนี่ยเดี๋ยวลุงมาอยู่เบียนี่ล่ะอ่าจะช่วยใจอาตายยี่ลิ้มแม่เนี่ยเนี่ยเราเสกามาก้องมาตายยี่ลิ้มจีเนี่ยเดี๋ยวมาด้วยเอาล่ะด้วยเอ้งามโซ่ได้บอกว่ากูเลี้ยงม
偏偏出来，这他妈地上这个不的，哎，我得看到吧？那啥那啥，美术班、舞班的一大米，哎，你有钱过来发票来？没算那那的个子，发了嘞？没算那那舞班那个偏不来留表了，他差那偏偏出来那了。没了，连忙秒毙了，没进来留着，没表吧？不过过来不秒记吧，偏记吧？好点不啦？他们俺们最老的吧，不留了，都没漏呢。比较新有个八六万嘛嘞，偏偏出来八六万嘛嘞，哎，偏偏出来他那边嘞，新有个里干的下来，偏偏啦，里两干的下来没啦，偏偏干把的啥，明年里两干把的啥，里的给里两干把的啥，老看那么难罗拉干把的啥，你罗拉看那你罗罗，没把那不玩你罗罗，不玩抽中多少那边嘞，我那里嘞的钱抽没多少了。我那所有人啊，不管你不得的，不管你嘛，进来你啊，人啊，我见那件，你是路没有你的，没啥子呀，我我那这个嘞，路过来个，不管个出庙过来的钱嘛，八千多，用过来的钱你的钱啦，不管个出来的钱啦，不管个出比，别个你出你那嘞没有，看哪个出，谁个出嘞？看哪些年文片路，看哪些嘛别比这东西，不管什么也得，看哪些别人。不话生一样的，看他生别人，不话那个多么穿的没压住，不话那个没穿的压完没了。古现在你不别古多面积个白骨边的嘞，看啦，白骨边嘞，把面容喷起呀。啊，那都为这飞机路么嘛一白了克里里，好了，白了克里里米嘞，他看那年岁，现在你不别古多面积也这样过来，那都那么难乌啦。路标来的在新啊，那那呀，那具体的呀，这个建筑这样的，我修来的个意思了，来没修啦？修来的，修来的，包大板你骗你的，这叫免费啦，包大板没？古路你这个他妈的路，人家不人家背你的路的，包大板人家要比的。我你那边来边个，路活动啊，他的么路开不不，路开不了啦。我们现在的路也拉比亚嘛，多大不的，每年破年亚比亚都撇的多少呢？都漏掉你的，好点不啦？培养教呢都多了，培养培养多了，没不如果咱没多了，好啦，培养个别的那没没八百，三百不，培养太阳和五产业多大半的，这个干撇多嘛不？我为大家的推荐都是六千八百的，培养哪的哪一年多大半的干的，你们撇不拉撇了？哪的被这个干哪干撇了？撇咱们家务，咱是都乱多了。这样才牛，好点不啦？古嘛他妈对干你家的嘛，现在你不离啊，古多面积这样的嘞，这样嘞都是物业了。这钱用来两万毛要你了，毛大半骗你了，那这样没微不足。古现在你不离啊，古多面积个，那边比较低，再看超八股嘞，没好不拉好了。
Then now get a data chow baja, a kinda chow bago, data ga chow baga, bola, tayla, tayin, pata bome. A point that chow baga, buduli bali, yin say. And that music legule, the guy issue like some yes in a senes, homi, basi bome. That's the man, tiha, de gabedi, e won deki, daban, tagayi, dilo shuji zan. Hodemula, tagayi, edi music, dilo shuji, le san, tagayi, nasa, me, seku, wenyana, ubati, exami, ma, edi, music, wenyan, lego, maswa, lambu, music, wenyan, lego. Any lo, maswa, lambu, solution, music, wenyan, seku, wenyana, nati, dam, wenyana, poetadi. Music winning level, jump you be a people like that, winning you lava umla. Malan and Udagadi, Dajamulu, anytime shooty like San, anytime shooty like San Solas or another wing got up by here. You say with Jazzy winning, music winning level, Pippio, Piazwa, who pitan any man, good at him, Majila Gula Gila, Gila Dan any man, the Chala Abiela, the Chaya Abiela, music winning Lee Abiela, music winning Lee Abiago, Mianwala, Pippia Gabandisa. Mene Vinyanga, Vire Kilitanga, Kilitale, Vire Dego, Nakatana Ubadanga, any music, Jazzy, when you live Lambi Suela Luyadela. Piazwara, oh, Nyanga, Sakulaka, oh, hold up. Then now Ubadanga, when we are Suela Luyadela, eh, when Yamayalem Yago, Nokana Ladela, Nokanda Malado, the Chadela, Nidoda, this Lala, Kana Nidodo. Canale, Chole, Chogo, the Chacho Dala, Boa Chodala, Boani Dodo, Boa Chogas Ranga, the Chala, Una de Chodala, Una de Diboa Gigani, do a compo letter like Una de Lulumaula. The Chip Chibia Sulai Dadi, Boarega, the Chip Outale, Compoe, Boarega, the Chair, Compoe, the Banga, Boae, a Dibaya, Una de the Chip, Lotta, Una de the Chair, Lotta. ลุดตัวเลยตัวก็ซ้อๆลงมาอุนาดีเนี่ยจุ้งเนี่ยแหละลุมมาจีไม่อยู่ในดากูไม่เรล่ะไม่ญาณแล้วเก่งก็อุนาดีก็ตะเฉ็ดลุดตัวไปตีตาเนี่ยตะเป็นเนี่ยญัตนามากูปยุ่งตัวปยุ่งล่ะจินาดิบุตรยาจีอ่ะญัตนาจีเตียฮ้อเนล่ะบากูจีฮ้อเนี่ยตีไปญัตนาปยุ่งตัวเลยสู่ตะกะตูอุนาดีตะเฉ็ดลุดตัวไปบวกกันนี่คงถั่วตัวไปชุกวินชุกวินมั่นเลยเข้าใจมั้ยล่ะ เอ้าจ้ะเสนาธิบดีพยากรณ์เมียจีกานาตะวินตะเตจีก็เอวงหิติกัมปะติตะขิตะบันตะกาจีไอ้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 ไ
tanpa, sewa tanpa dah, kaya tanpa dah. Mesti ni, sini, semua dah ni, depan ni, dah apa dah? Seku tanpa dah. Mesti aku tengah la, tengah ini cing ni di apa dah? Seku tanpa. Naku tengah la, tengah ini cing ni di apa dah? เออพัดตาได้เลยท่านเนี่ยจะไปเนี่ยพัดตาไปพัดตาพี่ท่านเนี่ยจะไปเนี่ยกูพี่เองกูเช่นเช่นที่ข้าจีจีไรไปเอาเดี๋ยวมึงละกูพี่ท่านเนี่ยจะไปเนี่ยกูเช่นเช่นจีเลยจีไรก็จะชาลุยอะไรพัดตาละเฮ้ยพัดตาเลยกูเชื่อใจกูน้องสิเนี่ยจีดิสุเลยจีเลยจีไรก็พัดตาเลยอะจะชาละอับเบี้ยละตีด่ากันไม่สุเลยสุก็ไม่ยังเลยน้องก็ปอละปอละท่านเนี่ยจะไปเนี่ยพัดตาเลยอะชงมาตัวอู่ละพัดตาเลยอะชงตัวเลยน้องก็พี่เบี้ยก็พัดดิสละมีเนี
ာခန္ဓာတွေလာသေးလားနောင်ခန္ဓာမလာတော့တာကနောင်ခန္ဓာမလာဘူးဆိုရင်និရောဓသစ္စာဆိုရင်ခန္ဓာនិရောဓခန္ဓာချုပ်တာဒီတခြားချုပ်တာလားဘဝချုပ်တာလားဘဝនិရောဓဘဝချုပ်တယ်နေချုပ်သွားတယ်ဆိုတော့ကဘဝတွေကနေဉာဏ်ကခုံးထွက်မသွားဘူးလားထွက်သွားတာနဲ့တပိုင်းနဲ့ဘဝထဲမှာတခြားရှိတာလားအူနာသေးရှိတာကဲခုံးလဲထွက်သွားတော့အူနာသေးကတစ်ချက်လွတ်မသွားဘူးလားအနာသဘင်တတိကြီးမျက်နှာတစ်ချက်ပြုံးသွားပြန်တယ်ဖတ်တာ6ပါးရှုလိုက်တာလေတခုစီတခုစီပေါ့ဗျာဖတ်တာ6ပါးရှုလဲရှိကောတစ်ချက်ပြုံးမသွားဘူးလားသွားအနာသဘင်တတိကြီးရောမျက်နှာကိုကြည့်နေတာရှင်အနန္ဒာကလည်းကြည့်နေတာရှင်သာရိပုတ္တရာကြီးကလည်းကြည့်မနေဘူးလားကြည့်ပြီးဟောနေတယ်ပြုံးသွားတာတစ်ချက်မြင်လာနေတယ်ဗျာနဲ့ဒီရှုခွင့်ရှုခွက်မှန်းသွားပြီရှုခွင့်ရှုခွက်ထွက်မြောက်ပြီ
Mandwabi, Ewo, he did Gabedi, the Kidavan Tagaji, Pata Chaubale, Eddie, a dying Seshu. Hodamala, Tagaji, a dying Seshu or no, she do Rome, the Arabo, she do Roma, the Ashe do Roma Molo. Hanabonian is your Pata Bisaya. Pata Chaubashi, the Widenagale, the Durele, Seku, than Pata Za, Widena, Boda, than Pata. Kana than Padaza with an a, Zaywa than Padaza with an a, Kaya than Padaza with an a, Manot than Padaza with an a, Than Padaja Pite, with an a halle chom you. With an alep and a mule, that Messi Madeno, Messi will sing a la tie like they change Alima, so like the Holy Dichala Padala, any Pada Pita Nedivane, the Chapola Mala with an ala. Any with an ali hale bogo that one had to run at a mother de la. Any demanded the clego, Gucci dan it, Raina, Gucci, and Chile, Chile, go with an ago with an amantri in Padeti Guame. Negaya deity guabi with an ago, she is a gushi with an ago, no say that Chile got a cham yamala with an aye a biela. With an aga, no say clego, balo biamale, bia biame, no say clega, she with an aye pago mime. A biego mime, a biesula shirala, mashirala, mashiraga de chala, lekanala, a biego mienaga, tama deity, lekanago, tiraga, tama thinka basu, making avale, pound wale, doago, pibiego, mienwa, the lama miemula, miena native yaine, eddy with an ali, a pibiega patissa, miene, vinyanga, a twin machide, ki, ki, ni, de kili, dali, tiraga, now with an abyssia, tana, canamu, la, dira. ดาเปตนาឧបาทานก็ไอ้วิรณะขันธ์4ကိုလှန်ဆွဲလှမ်းလို့ရသေးလားတခြားပေါ်လာလို့လားမဉ္ဉံပေါ်လာလို့မဉ္ဉံလေးပေါ်လဲပေါ်ကတဏှာឧបาทานလဲမလာလဲမလာနိုင်ကိုနောက်ခန္ဓာပေါ်ဝင်ရသေးလားမရတော့ဖြစ်ဖြစ်ရှုနေတဲ့အနာတပိန်တစ်သေးကြီးရဲ့မျက်နှာမှာဖြစ်ဖြစ်ကပါသစ္စာမြင်တဲ့သိဉာဏ်ကဒီတဲ့ကိလေသာလေးကနောက်ခန္ဓာမလာတော့တာကနောက်ခန္ဓာမလာတာဒီတခြားလားခန္ဓာချုပ်တာလားခန္ဓာနေတ
ော့ဘဝချုပ်သွားပြီဆိုတဲ့ကဘဝထဲမှာရှိနေတဲ့အိုနာသေးတွေကနေပြီးလွတ်မသွားဘူးလားတခြားကခုံထွက်သွားတယ်လားညာနေနဲ့လားဘယ်ကနေထွက်သွားအိုနာသေးကနေထွက်သွားဘယ်ကနေထွက်သွားလဲဘဝထဲကခုံထွက်လဲထွက်လဲကောအိုနာသေးကလွတ်သွားတယ်ဘဝထဲကခုံထွက်လဲထွက်လိုက်ကောအိုနာသေးကလွတ်သွားလားလွတ်သွားလဲသွားကောအိုနာသေးကြောင့်ဖြစ်နေတဲ့ယောဂဝေဒနာတံပြင်းထန်စွာခံစားနေရတဲ့အနာတဝိသတိကြီးမျက်နှာမဲ့သွားသလားပြုံးသွားသလားအဲတခြားတရားဟောတာဝေဒနာကိုရှုခိုင်းလိုက်တော့ပြုံးသွားလဲသွားကောရှင်သာရိပုတ္တရာသုဘတော်မြတ်ကြီးကရှုခွင့်ရှုခွင့်မှန်ပြီဟုတ်တယ်မလားမှန်ပြီဆိုတာနဲ့တပိုင်းနဲ့ဆက်ပြီးတိုက်တွန်းလိုက်တယ်တခါကြီးတဲ့အေဝံဟိဒေကံပတိသခိတပံတခါကြီးအဲ့ဒီအတိုင်းဆက်ရှုတော့ဒီတိုင်းဆက်ရှုတော့ပြောနေတယ်နော်တခုစီတခုစီအသေးစိတ်အသေးစိတ်နဲ့သင်ပြနဲ့သင်ပြပြီးတော့ရှုခွင့်ရှုခွင့်မှန်ပြီဆိုတာနဲ့တပိုင်းနဲ့ရှေ့ကိုတခါကြီးအဲ့ဒီအတိုင်းရှုတော့ဆိုပြောပြောပြီးမထားခဲ့ဘူးလားသာလူပြောတော့အင်ဝဟိတေကံပတိသိခိတပံတခါကြီးအဲ့ဒီတိုင်းရှုတော့ဘောဟုတ်တယ်မလားဒါဟာပါလေဝေဒနာ6ပါဝိညာဉ်နံယုတ်တလာယနာဖတ်တဝေဒနာဆိုတဲ့5ပါကုန်းသွားပြီနော်ဒါဖြင့်နောက်တစ်ခုတက်မယ်ဟာညောင်းတာညာတာကြိုက်တာခဲတာထုံတာကျင်တာတွေမရှိဘူးလားရှိလားဟောတောင့်တင်းခိုင်မာတဲ့သဘောကပထူကြီးတောင့်တင်းခိုင်မာတဲ့သဘောကလှုပ်ရှားတွန်းကန်တဲ့သဘောကစေးထန်းတဲ့ယူစည်းတဲ့သဘောလေးကပူရဲအေးတဲ့သဘောလေးကတိသောတံအဲ့ဒီဓာတ်ကြီး၄ပါးဟာတစ်ခုနဲ့တစ်ခုဈာမချအောင်လို့အလဲကောင်မှခြားထားတဲ့သဘောလေးကအာကာသရောမသွားအောင်ခြားထားတဲ့သဘောလေးကကိုချောင်းမှကျင်းနေနော်ထုံနေနော်ကျင်းတာထုံတာရဲ့စေးထန်းနေတဲ့သဘောရဲ့ပူလာအေးတာရဲ့ရောနေလို့လားမဲ့တစ်ခုစီပြောတတ်တယ်လေမပြောနိုင်ဘူးလားအဲ့ဒါဓာတ်ကြီးဘယ်နှပါလဲအဲ့ဒီ၄ပါးကိုရောမသွားအောင်လို့ဈာချတဲ့သဘောလေးကအာကာသတဲ့အဲ့ဒီအာကာသနဲ့ရုပ်ဓာတ်တွေကြောင့်ပေါ်လာတဲ့သိစိတ်ကလေးကဝိညာဏဓာတ်ပနပါဟာတခါကြီးအဲ့ဒီဓာတ်ကြောင့်ပါကြည့်ပထဝီဓာတ်ကိုကြည့်လိုက်စမ်းတခါကြီးတောင်တင်းနေတဲ့ခိုင်မာနေတဲ့ဆိုတော့စောစောကရှိလို့လားဘူးမှခန္ဓာကိုယ်ပေါ်မှာတောင်တင်းခိုင်မာတဲ့သဘောပေါ်မလာဘူးလားဒါဖောက်ပြန်လာတာဘာဖြစ်လာတာလဲအဲ့ဒီဖောက်ပြန်လာပြီးတော့သူကတော့ထာဝရခိုင်မြဲပါဖောက်ပြန်ပြီးတော့ဘာဖြစ်သွားပြည့်စည်သွားတယ်ညောင်းနေကြတယ်ကြိုက်ကြဲခဲတယ်ထုံနေကြတယ်ဆိုတော့ဒီသဘောတွေလည်းကြည့်လိုက်စမ်းစောစောကရှိလို့လား
မရှိတဲ့နေရာမှာရှိလာတယ်ရှိလာပြီးပြန်တော့တော်တိကြတော့ကြောက်ပြက်ကုန်ကြပြန်တယ်ဩရှိရကနေမရှိရတော့ရောက်ရောက်မသွားဘူးလားသွားတယ်ဒါကြောင့်မလို့ဒီဓာတ်6ပါးလဲဖြစ်ပြီးတော့ဒကာကြီးဖြစ်ပြက်ရှူလိုက်ဓာတ်ဘယ်နှပါးလဲအသေးစိတ်ပေါ့ဗျာအဲ့ဓာတ်6ပါးကိုလဲညောင်းတယ်ဆိုရင်ညောင်းတာကြိုက်တယ်ဆိုကြိုက်တယ်တင်းတယ်ဆိုတင်းတယ်ပေါ့လှုပ်တယ်ဆိုလှုပ်တယ်ပေါ့အေးတယ်ဆိုအေးတယ်ပေါ့ထင်ရှားလာတာကိုဖြစ်ပြက်ရှူခိုင်းတာထင်ရှားလာတာကိုဒကာကြီးကလည်းမရှူဘူးလားရှူလားအဲ့ဒီရှူလိုက်ရှူလိုက်ကောဖြစ်ပြက်တစ်ချက်ရှူလိုက်တာနဲ့ဒီပိုင်းနဲ့ဒီဓာတ်6ပါးကလည်းတခြားလားဖြစ်ပြက်လားဖြစ်ပြက်ကဘာသစ္စာမြင်တဲ့သိဉာဏ်ကသိတဲ့ကိရိတာကနောင်ခန္ဓာမလာတော့တာကနိရောဓသစ္စာတော့တခြားချုပ်သွားတာလားဘဝချုပ်သွားတာဘဝလည်းချုပ်တစ်ချက်ချုပ်သွားတာနဲ့ဒီပိုင်းနဲ့ဉာဏ်ဟာတခြားကတစ်ချက်လွတ်သွားတာလားဦးနာသေးကလားဦးနာသေးကတစ်ချက်လွတ်သွားလဲသွားတော့ဦးနာသေးဒုက္ခတွေငြိမ့်ပြီးတော့အေးသွားတဲ့အတွက်ကြောင့်မျက်နှာမှာဘာဖြစ်သွားလဲเออดิจุนี่มั่นมีหึได้มะล่ะฎะ6บ้าเนาะฎะปะนะบ้าแหละเอ้ดิจุนี่มั่นมีสรุปติดาเนี่ยตะไบเนี่ยศีลารีพุทธเนี่ยกอรอเมียจิก็เอวินหิเตคันปะติทิกขิตาบันตะกายี้ไอ้ดิไกเสร็จชูတော့ดิไกเสร็จชูတော့มั่นနေပြီดาตะโคดีตะโคดีกูฎะ6บ้ายอกตั๋วไปฎะ6บ้าปี้တော့จี้ยงขันธ์อานิเนี่ยပြောတော့ปะนะบ้าแหละไอ้ดิขันธ์5บ้าเนี่ยยกไปผิดๆเวทนาเวผิดๆสิทธิ์เวผิดๆธรรมฤเวผิดๆชูไล่ซ้ําตะกายี้ဟုတ်တယ်မလားကိုပေါ်လာတာကိုမရှူရဘူးလားရှူရလားရှူလိုက်စမ်းဆိုတော့အနာတမိန်တလေးကြီးကလည်းမရှူဘူးလားရှူလိုက်တာနဲ့တပိုင်းနဲ့ဖြစ်ပြတစ်ချက်မြင်သွားတာနဲ့တပိုင်းနဲ့ဘဝကတစ်ချက်လွတ်သွားသလားမလို့ဘူးလားလွတ်တာနဲ့ဘဝကနေပြီးထွက်ပြားနဲ့တပိုင်းနဲ့အိုနာသင်္ကာကတစ်ချက်မလွတ်ဘူးလားလွတ်တာနဲ့အနာတမိန်တလေးကြီးရဲ့မျက်နှာကလည်းမဲ့သွားသလားပြုံးနေတယ်စောစောတုန်းကလူမမအခုတော့ပြုံးပြုံးနေလားအခြေတွေ့နေတယ်ဘာဖြစ်လို့လဲဘဝကထွက်ထွက်သွားနိုင်လို့ဘဝကဖက်ထွက်သွားလဲတော့ကိုနာတိဒုက္ခတွေကကိုနာတိဒုက္ခတွေကသူ့ကိုနှိမ့်ဆက်နိုင်လေလားမနှိမ့်ဆက်နိုင်တဲ့အတွက်ကြောင့်ငြိမ်းပြီးအေးသွားတဲ့အတွက်ကြောင့်ပြုံးပြုံးလာတာအဲအဲ့တော့ပြုံးလာတော့ရှင်သာရိပုတ္တရာကိုရောမြတ်ကြီးကဒကာကြီးအဲ့ဒီတိုင်းဆက်ရှူတော့မထားဘူးလားခန္ဓာ၅ပါးဟုတ်တယ်မလားခန္ဓာဘယ်နှပါးလဲနောက်ကြောင်းလေးပြန်လောအောင်နံပါတ်၁ကမျက်စိဆိုတဲ့ခန္ဓာ၅ပါးအစင်းဆိုတဲ့အတိုက်ဓာတ်6ပါးခန္ဓာက6ပါးအတိုက်ဓာတ်ကအပွင့်တက်က6ပါးပြီးလည်းပြောဖတ်တာကဝေဒနာက6ပါးဆိုတာနှစ်နံပါတ်ကွဲကုန်ပြီနော်အဲ့ဒီနှစ်နံပါတ်အကွဲကိုပြန်ကြည့်ရင်ဓာတ်အနေနဲ့ဘယ်နှပါးလဲ6ပါးခန္ဓာအနေနဲ့ပြောရင်ခန္ဓာ5ပါးဒါဖြင့်ဒီလူပုံနေမကပဲနဲ့ဟိုအရုပဘုံတဲကြီးဩအရုပဘုံတက်ပြီးတော့ရှူသောအားဖြင့်လည်းမြတ်စွာဘုရားရှင်သာရိပုတ္တရာကိုရောမြတ်ကြီးကအရုပဇံ4ပါးကိုလည်းမပြောဘူးလားပြောလားရှုခိုင်းတာဒါကတော့ကိုယ်နဲ့မဆိုင်ဘူးပေါ့မဆိုင်ပေမဲ့လည်းသိထားမှာပဲဟုတ်တယ်မလားနောက်တဲ့တစ်ချက်ပါလဲဆိုတော့တခါကြီးဣဒ္ဓလောကတဲ့ဒီဘဝကိုလည်းမဆွဲလန်းတဲ့ဒီဘဝကိုဒီဘဝဆိုတာဘာလဲခန္ဓာကိုယ်ကြီးခန္ဓာကိုယ်ကြီးဒီဘဝဆိုတာဒီဘာလဲဒီဘဝဆိုတာလေလူဘဝလူဘဝနတ်ဘဝဒီဒီဘဝကိုဘဝနော်ကိုဘဝဒီဘဝဆိုတာတခြားလားလူနတ်ကိုပြောတာလားဣဒ္ဓလောကံဣဒ္ဓလောကံတတမတိဟတေကပတိဣဒ္ဓလောကံနဥပါတိယိတ်တမိဒီလောကကြီးကိုလည်းတခါကြီးမဆွဲလန်းနဲ့ဒီဘဝကိုလည်းဒီလောကကိုလည်းမဆွဲလန်းနဲ့ဒီလောကဆိုတာဘာလဲလူအဖြစ်ယက်တီစဉ်ချိန်ခါတုန်းကကိုစားခဲ့ပူတာတွေပောက်ခဲ့တာတွေနေခဲ့တာတွေထိုင်ခဲ့တာတွေအကိုအိမ်ကြီးကိုရာတွေမရှိဘူးလားရှိတာအဲ့ဓာတွေပြန်မဆွဲနဲ့လို့ပြောတာဟုတ်တယ်မလားအိမ်မှာဟာကိုဘာဖြစ်တယ်ဒီနေရာစစ်စားတယ်ဒီနေရာပောက်တယ်ဒီနေရာအိရာပဲစားပြီးအိရာတဲ့တွေးပြီးတော့နောက်ကျောင်းလေးတွေပြန်ပေါ်လာတာလေမပေါ်ဘူးလားပေါ်လာအဲ့ဓာတွေကိုလည်းဘာဖြစ်လဲမစွဲလန့်နဲ့အဲ့ဓာတွေကတွေးစိတ်တွေပဲတကားကြီးအဲ့ဓာတွေကိုလည်းဘာဖြစ်လဲရှုပြေဓာတ်လေးတွေကိုမျက်စိနဲ့တွတ်ကြည့်လိုက်လို့မြင်မြန်ပြီဆိုရင်လည်းဘာလုပ်ပြရမလဲရှုပလိုက်တွတ်အတွေးရှိမနေနဲ့တွေးနေလို့ဖြစ်ပါမလားမြင်လိုက်တာနဲ့တပြိုင်နက်ဘာလုပ်ရမလဲရှုပလိုက်အဲ့ဓာဣဒ္ဓလောကဟုတ်တယ်မလားဒီဘုံကမှကိုကျင်လေကျစပြေးသွားဘူးခဲ့တယ်အရာဝတ္ထုမှန်သမျှပြန်မြင်ရင်လည်းမလုပ်ပြင်မလဲရှုပလိုက်တကားကြီးဆိုတော့သင်လည်းပင်လည်းပေးကွာအနာတမိန်တလေးကြီးကမရှုဘူးလားရှုလားရှုလိုက်တာနဲ့တပိုင်းနဲ့ဘဝချုပ်သွားတဲ့တောင်ဦးနာသိကတစ်ချက်လွတ်မသွားဘူးလားဟုတ်ပြီဆိုပြီးတော့ဦးနာသိတစ်ချက်လွတ်တာနဲ့မျက်နှာကတစ်ချက်ပြုံးတယ်ရှုခွင့်ရှုခွင့်မှန်းနေတာဟုတ်တယ်မလားထိုနည်းတူပဲတကားကြီးပရလောကငါသိရင်ဘယ်ဘဝရောက်မယ်ဘာဖြစ်မယ်ဆိုတာလည်းလှမ်းမျောနေလို့ဖြစ်ပါမလားအဲ့ဒါလေးပေါ်လာရင်လည်းမလုပ်ပြရရှုပလိုက်တကားကြီးဆိုတော့အနာတမိန်တတိယမရှုဘူးလားရှုရှုလိုက်တာနဲ့မျက်နှာမှာပြုံးပြောပြီးတော့မလာဘူးလားဒါဆိုရှုခွင့်ရှုခဲ့မှန်ပြီမှန်တယ်တပိုင်းနဲ့တကားကြီးအဲ့ဒီအတိုင်းဆက်ရှုတော့ဟုတ်တယ်မလားဒ
Then now so much and then another way in the day you mean Shinari Bobia Kodo Miyajiga Data Lu Da Muda So Ayada Lev Ya Messi Mui Chiyongi No Dongi Bian Dui Dui La Dui La They Gani Namidi Ale Live Ya Messi Ye Bo Lama Bola Mien Bula Di Chia Bula Di Li Yama Bola Taji And Hadi Le Shu Bi Tari Ule Bashua Pipi Shu Shu Le Shu Le Pipi Shu Is Anet Vene Tari Ata Tari La Dui Zay Di La มโนเนี่ยอายุนี่ผิดแต่ด้วยจังถ้าได้ชุบไล่สุดแล้วชุบไล่ก็ผิดไปแล้วตีดากะตะชาละแม่ล่ะผิดไปก็บาติสสาเนี่ยเนี่ยติญญังก็ตีได้กิเลสตาก็น้องขันธ์มาลารอดากะนี่โดดะติสสาสุดแล้วสุก็อนาตมิตะเทจีเนี่ยแม่น่ะแม่นี่ล่ะปยงตัวละตะชาจังปยงตัวดาล่ะอนาติกะลุดตัวละโกนาติกะลุดออกดาเลยตะชาก็ถั่วไล่ดูล่ะบวชก็ถั่วดา เบิกก็ถั่วเลยแกตะกายี้เตย่าတော့นิกงชุบพี่ขันธ์กูยี้ตะโกลงเนี่ยเพชรซี้ไปตัวพี่กงนี้บาจันนี่แหละบาจันตะกายี้เตย่าซ้อมพี่สุดแล้วตาตุสีหน้าก็เสียนันนาก็ตาตุตาตุตาตุไม่ขอหูล่ะเสียนันนาตาตุขอพี่เลยพี่อนาตมิตะเทจีตาตุตะเจ็งๆรอบขอเนี่ย 3 กิโลไม่ขอไหนตะฮี้เนี่ยถ้างูรอดล่ะงูล่ะ 啊, 现在他, 你, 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 你,